ເຂົ້າໜຽວໝາກມ່ວງມີຕົ້ນກຳເນີດມາຈາກປະເທດລາວ ບໍ່ແມ່ນປະເທດໄທ. ເຊິ່ງວ່າກໍລະນີນີ້ນີ້ມີການໂຕ້ແຍ້ງກັນຫຼາຍພໍສົມຄວນເນາະ ຫຼັງຈາກທີ່ວ່າໄດ້ມີສາວລາວຄົນໜຶ່ງໄດ້ມີການສຳພາດສື່ຈາກທາງສະຫະລັດນັ້ນເອງ ໂດຍການທີ່ອ້າງວ່າເຂົ້າໜຽວໝາກມ່ວງ, ສົ້ມຕຳ ແລ້ວກໍລາດ ມີຕົ້ນກຳເນີດມາຈາກລາວ ບໍ່ແມ່ນປະເທດໄທເນາະ ໂດຍມີການໃຫ້ເຫດຜົນວ່າພາກອີສານຂອງໄທເຄີຍເປັນດິນແດນຂອງລາວໃນອະດີດເນາະ. ຫຼັງຈາກມີການເຜີຍແຜ່ຄລິບໜຶ່ງລົງໄປ ໄດ້ບອກວ່າໄດ້ເຮັດໃຫ້ຊາວເນັດຈຳນວນຫຼວງຫຼາຍເຂົ້າມາໂຕ້ແຍ້ງ ໂດຍສະເພາະກໍແມ່ນປະເດັນກ່ຽວກັບເລື່ອງຂອງເຂົ້າໜຽວໝາກມ່ວງເນາະ ເຊິ່ງວ່າຫຼາຍຄົນເບິ່ງວ່າມັນມີຮາກຖານໃນປະຫວັດສາດຂອງໄທມາຍາວນານຢູ່ພໍສົມຄວນເນາະ ພ້ອມກັບຍ້ອນເຖິງໃນກໍລະນີຂໍ້ພິພາກເລື່ອງເມນູດັ່ງກ່າວໃນເມື່ອປີ 2565 ເຊິ່ງວ່າເກີດມີການຖົກຖຽງ ແລ້ວກະເວົ້າເລື່ອງກັບການກຳເນີດອາຫານ ແລ້ວກະອັດຕະລັກທາງວັດທະນະທຳອີກຄັ້ງໜຶ່ງນັ້ນເອງທຸກຄົນ. ຫຼັງຈາກທີ່ມີກະແສຂ່າວໂຕນີ້ອອກມາເນາະ ກໍຖືວ່າເຮັດໃຫ້ຜູ້ຄົນໃນໂຊຊຽວນີ້ມີການອອກມາສະແດງຄວາມຄິດເຫັນເປັນຈຳນວນຫຼວງຫຼາຍ ແລ້ວກໍໄດ້ມີຄົນກົດໄລກົດແຊ ແລ້ວກະເຂົ້າມາໃຫ້ເຫດຜົນຕ່າງໆນານາ ໂດຍສະເພາະກໍແມ່ນພີ່ນ້ອງຈາກທາງຝັ່ງໄທເນາະ ຢູ່ແລ້ວເນາະ ກະໂດຍສະເພາະວ່າເລື່ອງອາຫານ ຫຼືວ່າເມນູເຂົ້າໜຽວໝາກມ່ວງນີ້ ກູດເອງກໍໄດ້ຍິນມາໂດຍຕະຫຼອດເນາະ ເຊິ່ງກະຕາມທີ່ເຫັນປະຈັກຕາ ສ່ວນໃຫຍ່ກໍຈະເປັນອາຫານ ຫຼືວ່າເປັນເມນູທີ່ຂຶ້ນຊື່ຢູ່ທີ່ປະເທດໄທເນາະ ແລ້ວກໍອີກຢ່າງໜຶ່ງກໍຫຼາຍຄົນກໍມັກຈະເບິ່ງເຫັນວ່າເຂົ້າໜຽວໝາກມ່ວງກໍຈະເປັນລັກສະນະມີໝາກມ່ວງ ເຂົ້າໜຽວ ແລ້ວກໍໂຮຍດ້ວຍນ້ຳກະທິ ຫຍັງປະມານນີ້ເນາະ ເຊິ່ງວ່າເປັນອາຫານທີ່ຂຶ້ນຊື່ທີ່ຝັ່ງໄທ ແລ້ວກໍໃນຊ່ວງປີ 2565 ກໍກາຍເປັນໜຶ່ງໃນຂໍ້ພິພາກສາເວົ້າເລື່ອງກ່ຽວກັບຂອງເຂົ້າໜຽວໝາກມ່ວງຢູ່ທີ່ປະເທດໄທ ແລ້ວກໍເປັນກະແສຫຼາຍໆຢ່າງເນາະ ບໍ່ວ່າຈະເປັນກ່ຽວກັບປະເດັນຂອງຊອບພາວເວີເນາະ ແລ້ວກໍຈະເປັນເລື່ອງດຣາມາພາສີ ການຂັບເຄື່ອນປະເທດ ຫຼືວ່າຈະປະເດັນຄຸນຄ່າທາງໂພຊະນາການ. ແຕ່ວ່າຈັ່ງໃດກໍແລ້ວແຕ່ເນາະ ບົດສະຫຼຸບຂອງກະແສດັ່ງກ່າວເນາະ ກໍເຮັດໃຫ້ເຂົ້າໜຽວໝາກມ່ວງຂອງປະເທດໄທໃນຊ່ວງປີ 2565 ຖືວ່າເປັນປາກົດການທີ່ຊ່ວຍກະຕຸ້ນຍອດຂາຍໃຫ້ກັບບັນດາພໍ່ຄ້າແມ່ຄ້າຊາວສວນໝາກມ່ວງ ແລ້ວກໍຮ້ານເຂົ້າໜຽວໝາກມ່ວງຕ່າງໆທົ່ວປະເທດ ຢ່າງມະຫາສານໃນຊ່ວງເວລາສັ້ນໆ ໃນຊ່ວງໄລຍະນັ້ນນັ້ນເອງເນາະ. ແລ້ວກໍປັດຈຸບັນກໍເກີດມີກະແສຂຶ້ນມາອີກຄັ້ງໜຶ່ງກ່ຽວກັບເຂົ້າໜຽວໝາກມ່ວງເນາະ. ທ່ານໃດທີ່ວ່າເຄີຍກິນປະຈຳ ຫຼືວ່າໄດ້ຮັບປະທານເປັນປະຈຳນີ້ ກໍລົດຊາດເປັນແນວໃດກໍໄດ້ ກໍຝາກຄອມເມັນກັນເຂົ້າມາບອກກັບກູດໄດ້ນັ້ນເອງເນາະ. ແຕ່ຈັ່ງໃດກໍແລ້ວແຕ່ ມັນກໍເກີດການຍ້ອນແຍ້ງກັນນະທຸກໆຄົນເນາະ ເຊິ່ງກູດເອງກໍບໍ່ໄດ້ຮູ້ ບໍ່ໄດ້ລົງເລິກ ບໍ່ໄດ້ສຶກສາປະຫວັດສາດໂດຍສ່ວນຕົວວ່າ ເອະ ສຸດທ້າຍເຂົ້າໜຽວໝາກມ່ວງນີ້ເປັນມາຈາກປະເທດລາວ ຫຼືວ່າຈາກປະເທດໄທ. ແຕ່ຢູ່ທີ່ປະເທດລາວ ຄັນວ່າເຂົ້າໜຽວໝາກມ່ວງນີ້ ຄັນຖ້າວ່າເປັນຕອນຍາມນ້ອຍທີ່ກູດເຄີຍກິນນະ ສ່ວນໃຫຍ່ກໍຈະເປັນໝາກມ່ວງ ແລ້ວກໍເຂົ້າໜຽວທີ່ເປັນໝາກມ່ວງທີ່ເຮົາເອົາເຂົ້າໜຽວຍັດໃສ່ໃນໝາກມ່ວງນັ້ນເອງເນາະ ອາດຈະເປັນເຂົ້າໜຽວຮ້ອນໆ ຍັດໃສ່ໃນໝາກມ່ວງ. ຕອນຍາມນ້ອຍ ຖ້າວ່າເຄີຍກິນກໍຈະເຄີຍກິນເປັນປະເພດໝາກມ່ວງແກ້ວ ໝາກມ່ວງໄຂ່ ໝາກມ່ວງໄຂ່ນ້ອຍໆເນາະ ກໍຈະ ຖ້າວ່າຢູ່ໃນເຂດຊົນນະບົດ ເຮົາກໍຈະມັກເປັນໝາກມ່ວງປ່າເນາະທຸກຄົນເນາະ ແລ້ວກໍຈະເອົາໝາກມ່ວງໄຂ່ນັ້ນມາ ແລ້ວກໍມາປາດອ້ອມ ແລ້ວກໍດຶງອອກ ແລ້ວກໍມີເຂົ້າໜຽວຮ້ອນໆຍັດໃສ່ ແລ້ວກໍກິນ ຈັ່ງຊັ້ນນະ ອັນທີ່ກູດເຄີຍກິນເນາະ. ແຕ່ກູດເອງກໍໄດ້ໄປເຫັນອີກຕື່ມໜຶ່ງໃນ ຄືເອີ້ນວ່າເປັນການອອກຄວາມຄິດ ໃນແງ່ຄວາມຄິດຂອງເພຈໜຶ່ງທີ່ກູດໄດ້ອ່ານແລ້ວຮູ້ສຶກ ເອີຍ ມີຫຼັກການ ແລ້ວກໍມີເຫດ ແລ້ວກໍມີຜົນນັ້ນເອງເນາະ ວ່າສຸດທ້າຍແລ້ວເຂົ້າໜຽວໝາກມ່ວງນີ້ມັນມີທີ່ໄປທີ່ມາ ຫຼືວ່າຕົ້ນກຳເນີດແນວໃດກັນແດ່ເນາະ. ດຽວເຮົາໄປເບິ່ງຢູ່ໃນໂພສເຟສບຸກຂອງ ໜ້າຈະເປັນເພຈສ່ວນຕົວຂອງເພິ່ນເນາະ ທີ່ມີຊື່ວ່າ ໂຊຮາໂຍ ກູບໍ່ຮູ້ນີ້ອອກສຽງ ໂຊຮາໂຍ ຫຼືບໍ່ເນາະ ໂຊຮາໂຍເນາະ ໂຊຮາໂຍ ທຸກຢ່າງຈົບສວຍນັ້ນເອງເນາະ. ເຊິ່ງເພິ່ນກໍໄດ້ມີການໂພສໃນປະເດັນຂອງເຂົ້າໜຽວໝາກມ່ວງ ໃນປະເດັນທີ່ວ່າ ເຫັນກະແສຖົກຖຽງກັນເລື່ອງຂອງເຂົ້າໜຽວໝາກມ່ວງຂອງໄທ ຫຼື ຂອງລາວນັ້ນເອງເນາະ. ກໍຈະຂໍບອກວ່າເປັນຂອງໄທເນາະ ເຊິ່ງວ່ານິຍົມທານກັນມານານໃນໄທເນາະ. ໄທໄປຈົດທະບຽນອາຫານສະຫຍາມກ່ອນນັ້ນເອງເນາະ. ແຕ່ລາວກໍມີແບບຂອງລາວເນາະ ເຂົ້າໜຽວມູນຍັດໂບກນະ ເຊິ່ງວ່າໃສ່ໝາກມ່ວງປ່າເປັນລູກນ້ອຍໆ ຫອມໆ ບີບເອົາແກ່ນອອກເນາະ ຫຼືວ່າແກ່ນໝາກມ່ວງອອກ ແລ້ວກໍເອົາເຂົ້າໜຽວແລ້ວມາຍັດໃສ່ນັ້ນເອງເນາະ. ເຊິ່ງທີ່ປະເທດໄທຈະເອີ້ນວ່າເປັນເຂົ້າໜຽວມູນຍັດໂບກນັ້ນເອງເນາະ. ແລ້ວກໍບາງບ້ານກໍໃຊ້ເຂົ້າໜຽວທີ່ບໍ່ໄດ້ມູນຕາມມີຕາມເກີດເນາະ. ຕໍ່ມາກໍພັດທະນາເປັນເຂົ້າໜຽວມູນທານກັບໝາກມ່ວງທີ່ມີນັ້ນເອງນະຮະ. ດຽວກູດຂໍອ່ານເປັນພາສາໄທກັນແລ້ວກັນເນາະ. ສ່ວນທານເຂົ້າໜຽວນະຄັບ ກັບມະມ່ວງເປັນປົກກະຕິຂອງຄົນລາວໂບລານຢູ່ແລ້ວນະຄັບ ກິນຂ້າວກັບຜົນລະໄມ້ ມະມ່ວງ ມະຂາມ ອະໄລປະມານນີ້ນະຮະ. ທີ່ເຂົາໃຫ້ເຫດແລະຜົນນະຄັບ. ສ່ວນສຳລັບທີ່ບອກວ່າລາບສົ້ມຕຳ พูดไม่ได้ชัดเจนว่าของไทยหรือของลาวนะครับ เพราะเมื่อก่อนเนี่ยคือเป็นปึกแผ่นเดียวกันนะครับ ประวัติศาสตร์ไทยลาวเป็นแผ่นดินอันเดียวกันแน่นอน ใครที่ได้ศึกษาประวัติศาสตร์ก็น่าจะรู้ดีนะครับผมนะฮะ ไม่ได้แบ่งแยกดินแดนไทยลาวนะครับ แต่ว่าสินค้าที่เข้าไทยทุกอย่างนะก็ต้องถูกกระจายตัวไปลาวเช่นกันนะครับ จนถึง ณ ปัจจุบันลาวนะครับเป็นฐานทัพฝรั่งนะครับ อะไรที่เข้าไทยก็เข้าลาวด้วยนะครับ สมัยนั้นนะครับมีเพียงเมืองอยุธยานะครับปกครองมาถึงโคราชนะครับ จากโคราชไปนับเป็นลาวนะครับ เว้าลาว มีเพียงภาษาลาวนะครับ ไม่ມີຄຳວ່າພາສາອີສານເໝືອນ ນະ ປັດຈຸບັນນະຮະ. ເຂົາກໍໃຫ້ເຫດຜົນນະຄັບ ໃນສະໄໝກ່ອນນະ ກໍຄືສະໄໝເມືອງອະຍຸດທະຍາປົກຄອງມາເຖິງໂຄລາດນະ ພາສາທີ່ໂຄລາດທີ່ໃຊ້ກໍຈະເປັນພາສາລາວນະຄັບ ໄມ່ມີຄຳວ່າເປັນພາສາອີສານນະຄັບ. ແລ້ວກໍໃນຍຸກ ຣ.1 ເຖິງ ຣ.5 ນະຄັບ ຊຶ່ງບົດເພງກະວີໃນຍຸກນັ້ນມັກຈະຂຶ້ນຕົ້ນດ້ວຍຄຳວ່າລາວນັ້ນເອງນະຄັບຜົມນະຮະ. ຢ່າງເຊັ່ນວ່າ ລາວຈະເລີນສີ, ລາວດວງເດືອນນະຄັບ, ລາວຄຳຫອມ, ລາວແສງທຽນ ເປັນຕົ້ນ. ຊຶ່ງອັນນີ້ກໍເປັນຊື່ຂອງດົນຕີນະຄັບ ຫຼືວ່າຊື່ເພງພື້ນບ້ານນະຄັບ. ຊຶ່ງຜົມເອງກໍໄດ້ຍິນບ່ອຍນະຄັບ ກໍໄດ້ຍິນ ກໍຖືວ່າດູດີນະຄັບ. ອີສານນະຄັບ ສະໄໝນັ້ນເຂົານັບວ່າເປັນລາວນະຄັບຜົມນະຮະ ໃນລາວ ກໍຄື ຈົນພາຍຫຼັງໃນຍຸກ ຣ.5 ນະຄັບ ສູນເສຍລາວໃຫ້ກັບຝຣັ່ງເສດນະຄັບ ຈຶ່ງແບ່ງເຂດດິນແດນກັນຂຶ້ນມາວ່າປະເທດລາວ ແລ້ວກໍປະເທດໄທນະຄັບ. ຈິງໆ ມັນກໍອັນໜຶ່ງອັນດຽວກັນມາແຕ່ເດີມນະຄັບ ອາຫານການກິນມັນກໍມີມາພ້ອມໆກັນທຸກຢ່າງນະຄັບ. ກໍເຂົາກໍບອກວ່າກໍເໝືອນຈະ ເໝືອນເຂົາກໍໃຫ້ເຫດແລະຜົນນະຄັບ ວ່າກໍອາດຈະໄມ່ ຖ້າໃນລົງເລິກໃນເຊີງປະຫວັດສາດນະຄັບຜົມ ຖ້າພູດເປັນກາງກໍຄືມັນອາດຈະໄມ່ໄດ້ແບບເຖິງຂັ້ນວ່າຕ້ອງເປັນຂອງໄທ ຫຼືວ່າຂອງລາວນະຄັບ. ແຕ່ຜົມຄິດວ່າວັດທະນະທຳໃນການກິນຂອງຄົນໄທ ແລ້ວກໍຄົນລາວໃນເມື່ອກ່ອນ ສະໄໝກ່ອນນະ ກໍມີວັດທະນະທຳການກິນທີ່ເໝືອນກັນມາຢູ່ແລ້ວແຫຼະເນາະ ແຕ່ວ່າອາດຈະມາຊ່ວງໃນແບ່ງຂອງຝຣັ່ງເສດ ຢ່າງທີ່ເຂົາໃຫ້ເຫດແລະຜົນມານະຄັບ ຊ່ວງຝຣັ່ງເສດມັນກໍເປັນແບ່ງດິນແດນໄທລາວໃນປະມານນີ້ນະຄັບ ແລ້ວກໍໄດ້ເກີດກັນເປັນສອງປະເທດຂຶ້ນມາ ເປັນປະເທດໄທ ແລ້ວກໍປະເທດລາວ. ແຕ່ວັດທະນະທຳການກິນ ຮາກເຫງົ້າການກິນ ຫຼືວັດທະນະທຳການກິນຕ່າງໆ ກໍຄືວ່າໄທລາວ ໂດຍສະເພາະກໍແມ່ນເຂດພາກອີສານ ຍິ່ງໄປຕ່າງໆເນີ້ຍ ຄິດວ່າມັນບໍ່ໄດ້ຕ່າງກັນຫຼາຍເນາະ ຄຸນໃຫ້ເບິ່ງໃນມຸມມອງນັ້ນ. ແຕ່ວ່າສຸດທ້າຍແລ້ວ ເລື່ອງວ່າໃຜ ຫຼືວ່າປະເທດໃດຈະໃຫ້ຄວາມສຳຄັນກ່ຽວກັບອາຫານພື້ນບ້ານ ຫຼືອາຫານພື້ນເມືອງໄດ້ດີກ່ອນກັນ ແລ້ວກໍສ້າງ ເຂົາເອີ້ນວ່າເປັນຊອບພາວເວີ ຫຼືວ່າສ້າງຊື່ສຽງອັນໃດຫຼາຍກ່ອນກັນເນາະ. ເຖິງແມ່ນວ່າຈະອ້າງວ່າເປັນ ໂອ້ ຂອງຄົນລາວໄດ໋ ຫຼືວ່າອາດຈະອ້າງເປັນຂອງປະເທດໄທໄດ້ ແຕ່ວ່າສຸດທ້າຍແລ້ວ ຄືຕ້ອງເບິ່ງຢູ່ບ່ອນວ່າໃຜໃຫ້ຄວາມສຳຄັນ ແລະກໍສະໜັບສະໜູນຈຸດນັ້ນໄດ້ດີກ່ອນກັນ. ຄືປະເທດລາວ ສ່ວນໃຫຍ່ເຮົາກໍບໍ່ຄ່ອຍໄດ້ເວົ້າ ອາດຈະບໍ່ຄ່ອຍໄດ້ເຖິງຂັ້ນເປັນຊອບພາວເວີອີ່ຫຍັງຂະໜາດນັ້ນ ກ່ຽວກັບເຂົ້າໜຽວໝາກມ່ວງເນາະ. ແລ້ວກໍຄືທີ່ຄັນຖ້າມາໃນພື້ນບ້ານນີ້ ສ່ວນໃຫຍ່ຄົນລາວເຮົາກໍຖືວ່າເປັນອາຫານປົກກະຕິທົ່ວໄປເນາະ ທີ່ກິນກັນແບບບ້ານໆ ກໍເປັນເຂົ້າໜຽວ ກັບເປັນເຂົ້າໜຽວກັບ ເຂົ້າໜຽວຮ້ອນໆ ກັບໝາກມ່ວງ ຫຍັງມາໃສ່ກິນ ຫຍັງປະມານນີ້ ກໍແບບໝາກມ່ວງປ່າຫຍັງເຫຼົ່ານີ້ເປັນຕົ້ນເນາະ. ຈັ່ງໃດກໍແລ້ວແຕ່ນະທຸກຄົນເນາະ ກໍບໍ່ຢາກໃຫ້ເອົາປະເດັນໂຕນີ້ມາສ້າງຄວາມຂັດແຍ່ງຊຶ່ງກັນແລະກັນເນາະ ເພາະວ່າໂດຍຄວາມເປັນຈິງແລ້ວ ວັດທະນະທຳໄທແລະລາວ ແລະອາຫານການກິນຫຼາຍໆສິ່ງຫຼາຍໆຢ່າງນະ ມັນກໍມີຄວາມຄືກັນມາແຕ່ຮາກເຫງົ້າແຕ່ເດີມ ແຕ່ສະໄໝແຕ່ເດີມ ຕອນສະໄໝທີ່ເປັນແຜ່ນດິນດຽວກັນ ແລ້ວກໍມາແບ່ງແຍກໂດຍຝຣັ່ງເສດ ແຄ່ນັ້ນຊື່ໆນະທຸກຄົນເນາະ. ແຕ່ວ່າສຸດທ້າຍຄືກູດວ່າລະ ໃຜຈະໃຫ້ຄວາມສຳຄັນ ແລ້ວກໍຈະຍົກຍ້ອງອາຫານ ຫຼືວ່າຈະສ້າງຊອບພາວເວີອີ່ຫຍັງຕ່າງໆ ໃຫ້ກັບອາຫານພື້ນບ້ານຂອງພາກສ່ວນໃດທີ່ຈະໂດດເດັ່ນຫຼາຍກ່ອນກັນ ອັນນັ້ນເປັນສິ່ງສຳຄັນທີ່ຈະຕ້ອງໄດ້ຮ່ວມກັນສະໜັບສະໜູນນັ້ນເອງເນາະ. ເອົາລະ ຄລິບນີ້ກໍຖືວ່າຈົບໄປນີ້. ສຳລັບທ່ານໃດທີ່ມີຄວາມຄິດເຫັນກ່ຽວກັບແບບໃດເນາະ ກໍຝາກຄອມເມັນກັນເຂົ້າມາໄດ້ເດີເນາະ ກໍສະແດງຄວາມຄິດເຫັນກັນມາໄດ້ ເປັນການແລກປ່ຽນຂໍ້ມູນຊຶ່ງກັນແລະກັນ ເພື່ອວ່າໄດ້ມີທາງຄົນລາວນຳມາອ່ານຄອມເມັນ ຫຼືວ່າຄົນໄທມາອ່ານຄອມເມັນ ກໍຢາກໃຫ້ເປັນເຂົ້າໃຈອັນດຽວກັນເນາະ ບໍ່ຢາກໃຫ້ເປັນເລື່ອງທີ່ເປັນດຣາມາສ້າງຄວາມແຕກແຍກນັ້ນເອງເນາະ ເພາະມິດຕະພາບໄທລາວເຮົາມັນກະມີກັນມາແຕ່ດົນນານກັນແລ້ວນັ້ນເອງເນາະ. ໂອເຄ ສຳລັບຄລິບນີ້ຂໍລາໄປກ່ອນເນາະ ຂໍຂອບໃຈທຸກຄົນທີ່ແວະເຂົ້າມາຕິດຕາມ. ສຳລັບວັນນີ້ຂໍລາໄປກ່ອນນະຄັບຜົມ ສະຫວັດດີ ບາຍບາຍ.